ܫܠܡܐ ܥܠܝܟܘܢ ܦܪ̈ܓܘܢܝ. ܗܪ ܟܐܢܐ ܩܚܪܐ ܬܘܡܐ ܐܪܟܚ. ܘܒܐܪܟܚ ܗܝܕܝ ܗܝܕܝ ܟܘܝܢ ܫܘܫܘܛܐ ܓܠܒܐ ܛܒܐ. ܘܐܚܢܣܬܐ ܗܪ ܟܐ ܟܠܢ ܓܠܒܐ ܦܨܝܚܘܝܐ، ܐܝܢܐ ܩܐ ܗܪ ܟܐ 10 ܝܘܝܕܢ ܡܐ ܠܪܘܠ ܟܡܘܚܢ ܕܘܣܐ ܠܐܘܪܝܦܝ، ܡܐ ܐܘܪܝܦܝ ܠܐܪܟܐ، ܘܦܬܚܝ ܗܘܟܐ ܫܘܓܠܘܢܐ، ܘܟܡܦܨܘܚܝܢܐ، ܗܪ ܟܐܣܬܐ ܡܝܢܐ ܐܝܠܢ ܦܪܨܐ ܝܘ ܐܝܢܐ ܩܐ ܐܘ ܡܝܕܢ ܐܘ ܡܦܨܚܘܢܢܘܣܬܐ ܕܡܚܘܝܢܐ ܠܗ ܗܪ ܟܐ ܐܢܙܝܙܚ ܢܝܘܙ. ܘܗܪ ܟܐ ܒܩܡܝܬܘ ܟܡܚܘܝܢܐ ܒܡܟܝܬܘ ܒܡܠܝܬܘ. ܟܕ ܟܚܘܙܘܬܘ ܬܘܦܝܘ ܓܘܪܘܕܘ ܝܘ ܐܢܝ ܐܡܣܠ ܕܡܝܢܐ ܕܘ ܒܝܬܘ ܕܠܕܡܝ ܕܐܝܠܝܢܘܝܣ ܕܢܕܐ ܩܪܝܘܬܐ. ܐܘ ܙܘܪܘ ܐܘ ܡܝܕܐ ܕܓܪܫ ܠܗ ܗܪ ܟܐܢܐ ܩܚܪܬܘ ܚܕ ܥܠܝܡܘ ܡܐܠܡܢܝܐ ܕܡܚܐ ܠܗ ܕܘܣܐ ܪܒܬܘ، ܘܗܪ ܟܐܣܬܐ ܛܘܪܝܢܐ ܐܘ ܐܚܘܢܝܕܢ ܗܝܐ ܬܪܘ ܡܘܕܥ ܪܘܚܗ. ܒܩܡܝܬܘ ܟܕܘܒܢܝ ܡܠܬܘ ܠܘ ܐܦܪܝܡ. ܫܠܡܐ ܥܠܝܟܘܢ ܩܚܪܬܘ ܠܬܪܝܟܘ، ܐܦܪܝܡ. ܕܢܝܐܝܠ، ܒܫܝܢܐ ܒܫܠܡܐ ܓܒܪܘ، ܒܩܡܝܬܘ ܟܡܫܠܝܢܐ ܟܝܦ ܕܡ ܦܪ̈ܓܘܢܝܕܢ ܕܐܢܙܝܙܚ ܢܝܘܙ ܘܕܘ ܥܡܐ ܣܘܪܝܝܐ ܟܠܗ، ܟܠܢܘ ܐܕܝܘܡܐ ܒܩܪܝܬܘ ܕܐܪܟܚ، ܐܪܟܚ ܡܪܟܝܬ ܕܡܝܩܡ 56 ܝܪ̈ܚܐ، ܕܘ ܡܝܩܪܢܘ ܐܘ ܕܢܝܐܝܠ ܐܪܣ ܕܦܬܚ ܠܗ ܕܟܬܢܐ ܒܘ ܫܪܫܬܐ، ܟܘܡܢܘ ܡܝܟܪܒܝ ܡܫܟܒܝܬܘ، ܒܣ ܗܬ ܡܐ ܐܘܪܝܦܝ ܕܥܝܪܬ، ܗܬ ܘܒܒܘܟ ܟܘܡܢܘ. ܕܐܬܘܬܘ ܠܐܪܟܐ ܕܦܬܚܘ ܡܪܟܝܬܢܘ، ܟܝܒܘܟ ܕܢܝܐܝܠ ܒܩܡܝܬܘ ܡܘܕܥܬ ܪܘܚܘܟ، ܐܫܡܘ ܕܡܘܕܥܬ ܪܘܚܘܟ، ܡܝܟܘ ܐܬܬ، ܐܘ ܫܪܫܝܕܘܟ ܡܝܟܘ ܝܘ، ܐܝܢ ܝܝܕܘܟ ܡܢ ܝܘ، ܐܝܡܐ ܦܬܚܘ ܗܪܟܐ، ܡܢ ܟܒܥܘܬܘ ܣܝܡܘܬܘ، ܡܢ ܟܒܥܬ ܐܘ ܒܬ ܡܣܫ ܠܘ ܥܡܐ ܣܘܪܝܝܐ، ܡܝܩܪܝܬܘ ܕܐܪܟܚ ܡܐ ܛܘܪ ܥܒܕܝܢ ܡܪܟܝܬ. ܐܠܘ ܐܚܢܐ، ܐܘܢ ܐܫܡܝ ܕܢܝܐܝܠ ܐܪܣ ܟܕ ܡܠܝ، ܡܐ ܐܠܡܢܝܐ ܕܥܝܪܝܢܐ ܦܕܪܒܘܢ، ܘܒܘ ܫܪܫܘ ܡܝܟܪܒܝ ܡܫܟܢܐ. ܛܒܘ. ܒܣ ܟܕ ܟܘܕܬ ܐܘ ܚܕܘܪ ܟܕ ܥܠܝܡܘ، ܟܠܘܙܡ ܠܗ ܐܫܡܘ ܡܝܕܐ ܡܢܓܘ ܪܘܚܝ ܣܬܐ ܘܐܫܡܘ ܫܘܓܠܘ ܘܐܝܠܢ ܣܬܐ ܢܝܫܘ ܘܐ ܦܬܚܝܢܐ ܡܝܕܐ ܗܪܟܐ ܒܘ ܛܘܪܝܙܠܘ. ܛܘܪܝܙܠܘ. ܟܝܕ ܫܒܥܘܬ ܡܢ ܝܘܩܪܝܘܬܐ ܗܪܟܐ ܘܡܘܗܘܡ ܝܘ ܬܘܝ ܡܝܕܐ ܗܪܟܐ ܕܡܝܢܐ ܕܘܒܝ ܚܝ ܠܢ ܘܫܝ، ܕܠܘ ܟܘܢܐ ܩܙܠ ܡܕܝܐ. ܘܟܕ ܥܠܝܡܐ ܣܬܐ ܕܘܬܢ ܕܡܝܢܐ ܕܠܡܝ ܡܝܕܐ ܠܝܬ ܗܪܟܐ. ܘܢܘ ܩܘܣܘ ܣܡܠܐ ܢܝ ܒܕܐܝ ܗܘܝ ܡܪܟܝܬ ܘܟܡܓܪܒܝܢܐ ܣܬܐ ܗܘܝ ܟܠ ܡܝܕܐ ܐܝܒܝ. ܬܘܕܝ ܓܠܒܐ. ܗܢܝ ܟܘܡܢܘ 56 ܝܪ̈ܚܐ ܕܦܬܚܘ ܗܪܟܐ. ܢܘܪܡܠ ܒܘ ܦܬܘܚܝܕܟ ܕܘܬܝܢܐ، ܒܣ ܒܘ ܡܟܬܒܝܢܘ ܠܘ ܩܕܡ ܕܘܬܝܢܘ، ܒܣ ܐܕܝܘܡܐ ܗܘܝ ܩܣܡܐ ܠܐܕܝܘܡܐ. ܟܝܒܘܟ ܡܚܟܬ ܠܢ ܐܘܟܐ ܐܫܡܘ ܟܪܝܘ ܚܠܝܘ ܡܟܪܟܬ ܠܗ، ܟܘܡܢܘ ܡܪܟܐ ܒܘܕܝܢܐ ܓܒܪܘ. ܟܝܒܐ. ܕܘܟ ܡܚܟܝ ܠܢ ܒܝ ܡܢ ܝܘ، ܡܢ ܟܝܬ، ܡܢ ܠܝܬ. ܒܘܕܝܢܐ ܗܪܟܐ، ܕܡܝܢܐ ܗܪܟܐ ܟܘ ܡܙܒܢܝܢܐ ܘܚܡ ܟܘܠܘܙܡ ܠܘ ܒܝܬܘ ܡܟܢܘܫܝܘܬܐ، ܗܘܢ ܒܘܝܐ ܝܘ ܩܘܠܦܓܐ ܕܨܘܒܐ ܬܘܟܐ ܡܝܕܘܢܐ ܡܫܟܠܢ ܟܘܠܘܙܡܝ ܠܐܪܟܐ. ܐܢܦܕܐ ܕܝܓܓܪܐ ܡܝܕܘܢܐ ܕܘ ܐܢܫܐ، ܟܝ ܫܓܘܠܐ ܓܠܒܐ ܕܠܘ ܡܘܛܝ ܢܦܣܝ ܟܝ ܗܝܘ ܚܒܪܘܟ ܝܘ ܐܢܦܕܐ ܓܠܒܐ ܡܘܗܘܡ ܝܘ ܠܘ. ܗܝܘ. ܒܣܪ ܐܕܘ ܗܢܝ ܫܠܚܘ ܒܕܝܢܐ ܒܘ ܠܚܡܘ. ܗܢܘ ܐܕܘ ܡܣܠܐ ܦܐܫ، ܒܣ ܟܬ ܘܝܠܢ ܣܬܐ ܠܚܡܘ ܓܪܘܒܪ ܘܣܡܝܕܐ ܦܘܟܐ. ܘܠܚܡܘ ܡܐ ܡܕܝܬ ܟܘܬܐ ܟܠ ܝܘܡ؟ ܟܬ ܠܢ ܗܢܐ ܡܘܛܠܐ. ܟܬ ܠܢ ܗܢܐ ܡܘܛܠܐ. ܘܗܪܟܐ ܟܝܒܘܟ ܚܘܙܬ ܣܬܐ ܒܪܓܠ ܗܘܪܟܐ ܢܥܝܡܘ. ܗܪܟܐ ܡܝܕܐ ܚܙܝ ܒܘ ܣܘܪܝܐ ܟܘܡܢ ܡܣܠܐ ܐܘ ܗܘܪܟ ܕܘ ܒܪܓܠ. ܐܘ ܗܘܪܟ ܕܘ ܓܪܣܘ. ܡܣܠܐ. ܐܝ، ܓܠܒܐ ܫܦܝܪܘ. ܐܘ ܣܘܪܝܘ ܢܝ ܡܫܬܪܝ، ܐܕܢ ܛܐܝ ܕܡܝܢܐ ܠܬܢ. ܗܪܟܐ ܓܠܒܐ. ܗܘܟܐ. ܗܪܟܐ ܡܢ ܟܝܬܘ؟ ܐܢܐ ܒܘ ܙܘܠܒܝ ܝܘ، ܘܡܝܕܐ ܕܟܝܬܐ ܒܕܝ ܡܝܢܐ ܩܛܝܪܘ ܝܘ، ܓܘܝܬܘ ܝܘ. ܛܒܝܥܝ ܐܕܝܘܡܐ ܝܘܡܐ ܕܫܒܬܘ ܐܢܐ ܫܗܓܡ ܐܫܡܘ ܥܠܝܢܐ. ܘܡܝܕܐ ܢܩܨ ܒܣ ܕܠܘ ܟܘܡܘܠܝܢܐ ܠܗ. ܚܘܙܝ ܟܠܢܐ ܩܐ ܗܓܡܝ ܝܘܟܐ. ܠܐ ܬܝܘܟܐ ܛܒܘܟ ܬܘܝ. ܗܘܟܐ، ܗܘܟܐ. ܐܝ ܗܢܝ ܕܙܛܢ ܕܘܫܬܘ ܚܘܙܝܬܘ. ܢܝܬܐ ܓܝܕܢ ܣܬܐ ܝܘܡܐ ܕܫܒܬܘ ܥܨܪܝ، ܢܩܝܨܘ ܒܣ ܟܘܡܘܛܝܢܐ ܦܟܝ ܣܬܐ ܓܒܫ. ܓܠܒܐ ܛܒܘ. ܐܢܐ ܩܐ ܗܢܘ ܐܘ ܪܢܝܘ ܐܘܦܬܟܪ ܕܡܢ ܗܘܐ ܐܘ ܦܬܘܚܘ ܐܪܟܚ ܡܟܬ؟ ܐܘ ܪܢܝܘ ܕܒܒܝ ܗܘܐ ܗܝܡܢ. ܘܒܒܘܟ؟ ܣܬܐ ܐܥܡܝ ܗܘܐ ܝܢܘ ܕܡܝܢܐ. ܐܘܢ ܣܬܐ ܪܚܡܝ ܡܓܪܒܢܘ ܪܘܚܝ ܡܝܕܐ ܚܬܘ، ܚܦܘܬܚ ܡܪܟܝܬ، ܒܠܓܐ ܚܬܘ، ܝܥܢܝ ܐܝܠܢ ܣܬܐ ܢܣܝܘܢܘ ܒܪ ܛܘܪܝ. ܓܠܒܐ ܫܦܝܪܐ ܐܚܘܢܐ ܕܢܝܐܝܠ. ܐܝܢܐ ܩܐ ܫܚܨܐ ܕܟܕ ܗܕ ܕܡܝܢܐ ܥܠܝܡ̈ܐ ܕܡܚܢ ܢܦܘܬܝܗܝ ܠܦ ܐܘ ܐܬܪܐ ܘܗܕܣܬܐ ܕܥܝܪܐ ܕܡܝ ܐܘܪܝܦܝ. ܠܐ ܬܝܘܟܐ، ܗܕ ܐܝܟܐ ܥܝܫܬܐ ܒܐܠܡܢܝܐ؟ ܐܘܢܐ ܥܫ ܘܝܢܐ ܦܕܪܒܘܢ. ܦܪܕܒܘܢ. ܘܓܒܝܪܐ ܗܕ؟ ܓܒܪܢܐ، ܐܝ، ܗܢܝ ܡܝܩܡ ܕܥܪܢܐ ܓܒܪܢܐ. ܗܕ ܓܒܝܪܐ ܕܗܪܟܐ ܝܘܟܣܐ؟ ܡܬܐ ܠܘܟ ܐܝ ܚܘܪܡܝܕܘܟ ܣܝ ܡܐܠܡܢܝܐ؟ ܚܘܪܡܝܕܝ ܡܐܠܡܢܝܐ، ܒܣ ܓܒܝܪܝܢܐ ܐܚܢ ܡܘܪ ܓܒܪܝܐܝܠ. ܐܚܢܐ ܗܪܟܐ ܓܒܝܪܝܢܐ، ܒܣ ܒܬܪ ܡܝ ܡܫܬܘܬܐ ܣܝ ܒܐܠܡܢܝܐ ܥܝܫܝ ܘܝܢܐ ܘܒܬܪ ܐܬܝܢܐ، ܝܥܢܝ. ܠܐ، ܠܐ، ܗܕܝ ܗܕܝ Verständnisfrage. ܢܐ ܩܗܪܬܐ ܩܕ ܐܟܝܬܘ ܗܢ ܟܝܟܐ ܡܫܘ ܫܘ ܝܘ ܛܪܫܟܐ، ܚܘܪ. ܗܕ ܥܠܝܡܐ ܩܐܡܐ ܕܒܐܠܡܢܝܐ. ܐܝ، ܗܘ ܩܐܡܐ. ܓܒܝܪܐ ܕܗܪܟܐ. ܡܘܪ ܓܒܪܝܐܝܠ. ܐܙܠ ܐܠܡܢܝܐ. ܐܙܠ ܐܠܡܢܝܐ. ܕܥܝܪܐ ܕܥܘܕܘ ܒܢܩܐ ܠܗܪܟܐ. ܐܝ، ܗܘ ܩܐܡܐ. ܘܡܝ ܫܘܙܬܢ ܗܘ. ܘܓܘܪܐ ܕܡܘܪ ܓܒܪܝܐܝܠ ܟܠ ܢܫܐ ܠܐ ܟܘ ܩܘܬܠܗ. ܗܕ ܥܠ ܟܬܒܐ ܕܝܘܠܘܦܐ ܕܡܘܪ ܓܒܪܝܐܝܠ، ܩܪܐ ܠܘܟ ܟܘ ܡܚܘܐ ܫܢ̈ܐ ܓܠܒܐ. ܡܘܚܣܬܐ ܥܙܝܙܘ ܥܠܝ ܒܕܝ ܕܝܪܐ ܘܝܬ، ܡܘܚܐ ܗܘܐ ܠܘܟ ܦܣܘܣܘ ܡܝ ܒܪܟܐ ܕܡܘܪ ܓܒܪܝܐܝܠ. ܘܗܪܟܣܬܐ ܕܡܝܢܐ ܕܦܬܚ ܠܘܟ ܗܪܟܐ ܡܕܐ ܡܩܕܫܘ ܡܒܪܟܘ ܝܘ، ܟܘ ܡܬܝܩܢܝܢܐ ܣܬܐ ܐܘ ܡܕܢܘ ܣܬܐ ܠܐ ܬܝܘ ܡܕܐ ܕܘܣܐ ܢܥܡܬܘ، ܘܟܘ ܡܚܘܐ ܣܬܐ ܒܪܝ ܕܓܓܠܝܢܐ ܥܡܘܟ إنسان حقيقة شخص ܢܗܝܪܘ ܗܕ، ܘܙܠܡ ܕܝ إنسان ܕܝ ܥܕܬܘ ܗܕ، ܥܠܝܡܘ ܕܝ ܥܕܬܘ ܗܕ. ܐܚܢܐ ܓܠܒܐ ܓܠܒܐ ܟܘ ܡܦܨܘܚܝܢܐ ܥܠܝܡ̈ܐ ܒܘ ܕܡܝܢܘ ܒܘ ܫܟܠܝܕܘܟ ܕܡܘܚܢ ܕܘܣܐ، ܕܡܝܢܐ ܗܘܟܐ ܟܕ ܦܬܘܚܘ ܕܘܟܢ̈ܐ ܘܐܘܟܝܬ ܡܕܚ، ܝܥܢܝ ܗܘܟܐ ܒܘ ܫܟܠܢܘ، ܝܥܢܝ ܐܚܘܢܘ حقيقة، حقيقة ܐܪܩ ܫܝܕܢ ܥܘܕܘ ܚܡܝܡ̈ܐ ܒܣܝܡ̈ܐ ܝܢܐ، ܟܘ ܚܘܙܝܢܐ ܫܚܨܐ ܕܓܒܘܪܐ ܒܘ ܫܟܠܢܘ ܕܥܝܪܝ. ܝܥܢܝ ܟܠ ܥܠܝܡܘ ܗܪܟܐ ܟܬܠܢ ܓܠܒܐ ܥܠܝܡ̈ܐ ܒܡܕܝܢܬܐ ܕܗܪܟܐ ܘܬܡܐ ܟܘ ܦܬܚܝ، ܐܡܐ ܗܕ شخص ܕܥܝܪܐ ܕܡܝ ܐܘܪܝܦܝ، ܘܗܪܟܐ ܦܬܚ ܠܘܟ ܫܘܓܠܘ ܟܕ selbstständig. ܗܕ ܟܝ ܒܘܟܘܐ ܛܦܨܘ ܠܥܠܝܡ̈ܐ، ܕܡܝܢܐ ܗܪܟܐ ܐܝ ܥܝܫܐ، ܩܕܡܬ ܠܝ ܥܘܕܘ ܕܡܫܢܘܟ ܡܕܐ ܩܕܡܬ ܐܘܫܪܘ ܠܘ. تمام. ܐܝܟܘ ܒܣܝܡܘ ܝܘ، ܐܠܡܢܝܐ ܐܘ ܐܬܪܘ؟ ܝܥܢܝ ܗܕ ܛܥܡ ܠܘܟ ܐܘ ܛܥܡܘ ܕܐܘܪܝܦܝ ܘܛܥܡܘ ܕܗܪܟܐ ܣܬܐ ܛܥܡ ܠܘܟ ܠܘ. ܘܕܐܝܢܐ ܩܐ ܬܘܩܠܬܐ ܒܘܬ ܩܘܠܘ، ܐܝܢܐ ܙܕ ܓܡܩܝܙܢ؟ ܐܝܢܐ ܩܐ ܐܘܬܐ ܟܡܝܢܐ ܠܗܢ ܒܫܘܠܘ ܗܢ ܚܘܪܘܢܐ ܡܢ ܕܝܕܢ ܟܡܝܢܐ ܐܘ ܐܬܪܘ ܒܣܡܝܢܐ ܠܝܬܘ. ܟܡܝ ܟܝܦ̈ܐ ܢܫܝܦ̈ܐ، ܟܕܘܡ̈ܐ ܢܫܝܦ̈ܐ، ܐܪܥܘ ܢܫܦܬܘ، ܬܘܣ ܘܗܪܟܐ ܘܐܫܦܘ ܒܝܕܢ ܗܪܟܐ ܘܬܡܘ ܘܦܠܢ ܒܗܘܢ. ܐܘܢܘ ܒܘܦܬܐ ܟܪܝܕܘܟ ܢܘ. ܗܡܐ ܐܚܘܢܘ ܐܘܢܘ ܫܚܨܝܕܝ ܥܘܕܘ ܗܕ ܓܒܘܪܘ ܗܕ ܕܥܝܪܐ. ܐܘܢܘ ܗܠܘ ܟܟܢܘ ܒܘ ܕܪܓܘ. ܒܕܚܬܝܬ ܠܘ ܟܘܕܥܝܢܐ ܡܓܓܘܪܐ، ܗܡ ܕܝܣܐ ܟܘܫܘܪܐ ܐܠܘܟ ܘܗܬܐ ܥܝ شخصية ܕܘ ܡܝܩܪܘ ܕܘ ܕܢܝܐܝܠ ܝܘ. ܐܢܐ ܩܘ ܕܢܝܐܝܠ ܣܬܐ، ܒܪܝ ܗܪܟܐ ܡܫܪܐ ܠܟ ܡܚܘܐ ܠܢ ܗܪܟܐ ܒܡܟܝ ܒܡܠܝ ܕܕܥܝܢܐ ܐܘ ܡܪܟܬܢܘ ܡܢ ܦܝܪܐ ܟܘ ܒܝ، ܠܐ ܥܘܡܘܪܐ ܕܐܪܟܚ ܘܚܝܕܘܪܐ. ܡܚܘܝܢܐ ܚܘ. ܐܝ. ܐܝ ܚܨܪܬܐ ملزمة ܕܘ ܒܝܬܘ، ܕܘ تنظيفܘ. ܘܡܕܐ ܕلازم ܕܡܫܟܠܢ ܟܬܝܘ. ܟܝܕܘ ܡܪܩܐ ܕܐܠܡܢܝܐ ܣܬܐ؟ مجبور. ܝܥܢܝ ܗܪܟܐ ܩܠܝܬܐ ܥܠܝܬܘ. ܝܐ. ܘܡܕܐ مهم ܒܪܟܚ ܣܬܐ ܐܚܦܐ، ܦܝܡ ܦܙܐ ܕܢܐ ܥܡܐ ܕܪܘܝ. ܐܝ. ܥܡܐ ܙܚ ܒܩܪܝܬܬܐ. ܩܪܝܬܘ ܥܡܪܬܘ ܝܘ. ܓܠܘܙܡܝ. ܓܠܒܐ ܛܒܐ. ܗܪܟܐ ܣܬܐ ܫܡܦܘܢ̈ܐ ܡܕܘܢ̈ܐ. ܟܘ ܚܘܙܬ. ܕܘ تنظيفܘ ܕܝ ܐܪܥܘ، ܕܐ ܓܡܝ، ܕܐ ܣܝܦܘܟܘ، ܝܥܢܝ ܕܟܠ ܡܕܐ، ܘܡܕܐ ܕܠܘܙܡ. ܡܕܝܬ ܠܝܬܘܟܐ ܓܠܒܐ ܡܕܘܢ̈ܐ. ܓܠܒܐ ܫܦܝܪܘ. ܝܪܐ ܣܬܐ ܕܘܡܢܘܟ ܡܕܐ ܒܘ ܫܘܬܘ ܣܬܐ ܡܪܘܐ ܠܢ، ܒܐܙܠܐ ܦܝܬܣܪܝܐ، ܗܢܘ ܣܬܐ ܢܡܐ شرف ܝܘ ܠܟܠܢ، ܐܝܢܐ ܩܐ ܗܐ ܐܚܘܢܘ ܡܢ ܕܝܕܢ ܕܡܘܚܐ ܐܘ ܕܘܣܬܐ ܒܘ ܛܘܪܘ، ܡܝ ܐܘܪܝܦܝ. حقيقة ܟܘܫܘܪܐ. ܬܘܕܝ. ܟܘ ܚܙܘܬܘ. ܕܝܠܢܘܝܬ ܐܠܟܘ ܗܬܘ ܕܟܘ ܥܝܫܘܬܘ ܒܛܘܪ ܐܝܙܠܘ. ܕܡܝܢܐ ܐܚܢܐ ܡܢ ܡܙܝܙܚ ܕܘܬܝܢܐ ܠܗܪܟܐ ܙܘܢܝܢܐ ܡܥܢܐ ܠܬܠܗ. ܡܥܢܐ ܠܬܠܗ. ܗܡܐ ܕܝܣܐ، ܟܕ ܗܐ ܟܘܡܪ ܗܪܟܐ ܒܠܚܨܐ ܛܘܪ ܐܝܙܠܘ ܟܬܠܗ ܗܫ ܟܝܬܘ ܐܘ ܡܕܐ، ܟܝܬܘ ܐܝ ܕܘܟܢܬܐ. ܗܡܐ ܐܚܢܐ ܣܬܐ ܕܡܝܢܐ ܗܘܟܐ ܚܙܐ ܠܢ ܥܠ ܟܬܝܘ ܫܘܫܘܛܘ ܓܠܒܐ ܢܗܝܪܘ ܛܒܘ ܣܬܐ، ܡܘܚܐ ܣܬܐ ܡܝܢܐ ܟܦܪܣܝܢܐ ܠܗ. ܟܘ ܚܙܘܬܘ، ܟܠܐ ܐܘ ܙܝܬܘ، ܒܐܠܡܢܝܐ ܗܘ ܦܐܫ ܙܝܬܘ، ܗܪܟܐ ܕܡܝܢܐ ܡܬܠܘ ܐܪܒܥܝܬܐ ܝܠܗ، ܡܩܐ ܟܘ ܣܘܡܒܘܪܘ؟ 18 ܝܘ ܥܘܕܘ ܟܘܡܢܘ. ܐܝ. ܫܩܢܘ 2 ܝܘܪܘ ܡܕܐ. 2 ܝܘܪܘ ܡܕܐ، 2 ܘܦܠܓܐ. ܐܝ. 18 mal 3. 30, 54. ܐܝ، ܢܩܐ 2، ܐܡܪܘ 2. 2 Euro. ܐܝ، 2 mal 18 sind 36. ܒܣ bei 40. ܐܡܐ 2 Euro. ܐܝ، 2 Euro ܣܝܕܢ ܗܘܝ ܒ5. ܐܝ، ܟܠܪܟܣ ܡܨܪܝܘ. ܙܝܬܘܢ̈ܐ. ܢܘܢ̈ܐ. ܐܦܪܝܡ، ܩܬܠܘܟ ܟܢܛܐ ܕܚܠܝܐ. ܐܘܢܟ ܡܓܓܢܐ ܗܬ ܡܠܝ ܟܣܬܘܟ. ܗܐ؟ ܐܘܢܟ ܟܘܡܢܐ ܗܬ ܕܒܠܐ. ܠܐ، ܠܐ، ܗܬ ܡܠܝ ܟܣܬܘܟ، ܠܐ ܚܪܘܠܘܟ. ܠܐ، ܠܐ، ܚܠܒܐ. ܟܠܐ ܟܠ ܡܕܐ ܟܝܬܘ، ܫܘܟܠܛܐ ܕܢܝ. ܢܘܬܠܐ ܟܝܬܘ. ܗܐ، ܟܘ ܚܙܘܬܘ. ܕܠܘ ܡܝ ܢܘܬܠܐ ܠܝ ܟܡܩܕܢ. ܗܐ ܣܡ ܟܬܠܢ. ܗܐ ܣܡ ܡܗܘܡܝܘ. ܟܠܐ ܚܩܬܢ. ܗܪ ܟܣܐ ܚܠܝܘܬܘ، ܫܘܟܠܛܐ، ܡܝ، ܙܝܬܘ. ܒܕܘ ܗܢܘ ܗܘܝ ܒܐܠܡܢܝܐ ܓܠܒܐ interessant ܐܙ ܙܝܬܢܝ. ܝܐ ܘܠܟ ܡܝܩܐ، ܠܩܘܕ. ܐܪܟܚ ܟܘ ܡܝܩܚܢ. 189. ܝܥܢܝ ܟܝ ܒܚܘܡܐ 10 ܐܘܪܘ. ܟܘ. ܐܝ. 5 ܠܝܬܪ. ܐܝ، 10 ܐܘܪܘ ܣܝܕܢ ܟܘܝܐ ܗܢܘ، ܡܩܐ، 50 ܐܘܪܘ. ܐܝ. ܗܪ ܟܣܬܐ. ܡܝܢܐ ܗܪ ܟܣܬܐ فرصة ܝܘ ܡܚܘܝ ܢܘܫܘ ܫܘܛܘ ܕܟܝܬܘ ܢܐ ܩܚܪܝܬܘ ܒܐܪܟܚ. ܚܩܬܢ ܐܪܟܚ ܩܪܝܬܘ ܥܡܪܬܘ ܕܣܪܝܘܝܕܢ. ܘܐܚܢܐ ܣܐ ܟܘ ܡܦܨܘܚܝܢܐ. ܚܘܙܝ ܟܠ ܩܪܝܬܘ ܗܘܟܐ ܕܡܘܚܢ ܕܘܣܐ ܬܘܝ ܐܘ ܐܡܟܢܐܘ. ܠܐ ܬܝܘܟܐ ܐܦܪܝܡ. ܠܘ ܒܛܘܪܝܣ ܠܘ ܬܢܝ، ܠܘ ܒܐܪܟܚ، ܟܘ ܡܬܠܩܢܐ ܒܩܪܝܐ ܘܣܚܪܝܢܐ، ܚܕ ܡܝܕܢ، ܚܕ ܣܘܪܝܢܐ، ܚܕ ܚܐ، ܡܙܝܙܐ، ܬܘܝ، ܒܠܟܐ ܛܘ ܡܪܟܐ، إن شاء الله، ܬܘܝ ܛܘ ܡܪܟܐ ܘܪܒ ܡܪܟܐ ܣܬܐ. ܒܘ ܚܝܠܘ ܕܠܘܗܘ، ܟܠ ܡܕܐ ܒܘ صبر، ܟܠܐ ܟܘ ܚܘܙܝܢܐ ܚܘܬܘ ܡܢ ܕܝܕܢ ܣܬܐ. ܫܠܘܡܐ ܥܠܟ؟ ܐܫܡܟ ܡܢܝܘ؟ ܬܝܘܕܘܪܐ. ܐܘ، ܐܫܡܘ ܓܠܒܐ ܡܢܩܝܘ ܫܦܝܪܘ. ܡܝܢܐ ܝ ܩܪܬܘ ܗܕ؟ ܒܫܕܐ. ܒܫܕܐ، ܟܡܝܢܢܐ ܒܫܫܡܣ ܗܪ ܟܠܘ. ܐܢܐ ܐܝܕܝܥܐ ܝܢܘ ܣܘܕܝܬܐ. ܬܝܚܐ، ܗܕ ܣܬܐ، ܒܪܬܘ ܕܝ ܩܪܝܬܘ، ܟܘ ܫܘܓܠܬ ܟܡ ܚܘܕܡܬ ܗܪ ܟܠܘ. ܓܠܒܐ ܫܦܝܪܘ. ܒܣܝܡܘ ܟܘ ܫܘܦ ܗܪ ܟܐ؟ ܐܝ، ܒܣܝܡܘ. ܐܝ، ܓܠܒܐ ܛܘ. ܐܝܢܐ ܩܐܝ ܛܠܒܝܢܐ ܠܟ ܟܘܫܘܪܐ، ܘܗܘܟܐ ܦܝܫ ܒܚܝܠܘ ܒܚܘܠܡܢܘ. ܐܝܢܐ ܩܐ ܫܓܘܠܝܬܘܢ ܛܘܐ ܠܘܫܦ، ܘܫܦ ܣܟ ܬܘܝ ܛܘܐ ܠܐ ܫܓܘܠܝ. ܐܝ، ܠܐ ܬܝܘܟܐ ܚܘܢܘ. ܐܝ. ܐܘܡܢܘ ܗܪ ܟܣܬܐ ܦܪܓܘܢܐ ܐܚܘܢܘܢ ܪܚܝܡܐ، ܘܚܒܘܬܘ ܒܘ ܫܟܠܢܘ، ܟܕܘܒܝܢܐ ܐܝܡܠܬܘ ܚܪܝܬܘ ܠܘ ܡܝܩܪܘ ܕܘ ܕܢܝܐܝܠ، ܥܠ ܙܒܘܬܘ، ܕܡܝܢܐ ܡܙܝܙܚ ܢܘܣܝܘ، ܗܪ ܟܐ ܘܦܘܬܘܚܘ، ܐܫܠܘܡܐ، ܡܐ ܟܠ ܦܪܘܣ ܡܚܬܝܢܢܐ ܟܠܗ ܒܣܝܦܘܩܘ، ܘܐܝܡܠܬܘ ܐܠܘܟ ܝܐ ܚܘܢܘ. ܐܚܢܐ ܣܬܐ ܚܕܡܠܢ ܡܦܨܘܚܝܢܐ ܒܥܠܡܐ ܕܘܪܝܦܝ، ܚܘܕܪܝ ܗܢܟ ܣܬܐ ܐܘܬܢ ܡܝܢܐ ܩܪܝܬܘ ܬܘܢ، ܝܐ ܡܙܝܙܚ، ܝܐ ܗܪ ܟܐ ܘܛܘܪܘ، ܝܥܢܝ ܚܕܡܠܝ ܐܘܬ ܠܘܦܐ ܐܫ ܚܕܡܝ ܩܡ ܠܬܢܝ ܟܝܦܐ ܢܫܝܦܐ، ܗܘܝ ܚܝܐ ܐܒܝ، ܐܢܐ ܩܐ ܟܦܘܫܐ ܠܥܠܡܐ ܕܒܘܠܩܝ ܒܘܢܘ ܩܘܨܘ ܗܪ ܟܐ ܘܒܠܟܐ ܣܬܐ ܡܘܚܢ ܫܝܬܘܣܬܘ ܕܡܝܕܐ ܡܦܨܘܚܝܢܐ. ܫܠܘܡܐ ܠܟܠܝ، ܬܘܕܝ ܐܠܟܘܣ. ܬܝܚܐ ܐܚܘܢܘ ܡܝܩܪܘ ܡܠܘ ܓܠܒܐ ܡܝܕܐ، ܝܥܢܝ ܝܩܘܪܘ ܘܡܝܕܐ ܕܟܘ ܡܝܟܟ ܒܘ ܗܘܢܘ ܘܒܣܝܡܘ. ܬܘܕܝ ܣܓܝ. ܐܦܪܝܡ ܗܬ ܡܟܡܬ ܥܠ ܐܪܟܐ، ܗܪ ܟܐ ܥܕܘ. ܐܘܢܘ ܡܐ ܩܡ ܕܚܡܫܘ ܫܬܪܚܐ ܕܦܬܝܚ ܡܬܠܩܢ ܐܬܝܢܘ ܟܡܘ ܟܘܪܐ ܕܐܪܟܐ، ܐܘܪܘ ܘܣܬ ܘܠܘ ܩܕܝܪܝܢܐ ܣܡܝܢܪܐ ܠܝܬ ܡܝܕܐ، ܢܘܪܡܠ ܣܡܝܢܐ ܠܗ. ܒܣ ܥܕܘ ܐܕܝܘܡ ܗܘܝ ܓܠܒܐ ܐܬܝܠܢ ܟܝܦ ܐܘܢܘ ܘܕܢܝܐܝܠ ܚܘܕܢܐ، ܡܐ ܙܒܢܘ ܟܘ ܡܡܫ ܒܠܟܐ ܒܝ ܬܪܬܝ ܫܢ̈ܐ ܡܝܕܐ ܠܐ ܬܝܘܟܐ. ܙܘܬܐ ܗܘܐ، ܘܓܘ ܐܝܚܘܪ ܡܝܕܐ ܕܡܝܢܐ، ܘܚܕ ܡܐ ܡܪܕܐ ܝܘ ܟܘܡܢܘ. ܡܐ ܡܪܕܐ ܝܘ، ܘܓܝܪܢܐ ܗܘܝܢܐ، ܘܥܡ ܐܘܢܘ ܥܡܝܕܐ ܓܝܪܢܐ ܗܘܝܢܐ ܒܡܬܝܐ ܥܡ ܚܕܘܕܐ. ܒܫܝܢܘ ܒܫܠܘܡܘ ܐܬܝܠܢ ܟܝܦ ܓܠܒܐ، ܐܘܢܘ ܐܬܝܠ ܡܕܚܪܢܘ ܟܝܦ، ܝܥܢܝ ܕܦܨܚܢܘ ܓܠܒܐ، ܕܕܥܪ ܚܕ ܟܬܝܘ ܡܐ ܐܘܪܝܦܝ ܠܐܪܟܐ ܟܬܝܘ ܡܚܘܠܘ. ܐܘܢܘ ܥܠܝܘ ܐܬܝܠܝ ܟܝܦ ܓܠܒܐ، ܝܥܢܝ. ܗܘܟܐ، ܝܥܢܝ. ܫܠܘܡܐ ܘܝܩܘܪܐ ܠܡܦܪܓܘܢܐ ܟܠܗ ܘܝܘܡܐ ܒܣܝܡܘ ܓܒܪܘ ܒܫܝܢܘ ܒܫܠܘܡܐ. ܬܘܕܝ ܣܓܝ ܐܦܪܝܡ ܗܬ ܐܘ ܡܝܕܐ ܕܟܒܥܬ ܕܡܐ ܕܟܡܬ ܒܘ ܙܪܥܘ ܬܙܐ ܡܚܬ ܠܗ ܒܝܪܥܘ ܗܪ ܟܐ ܒܘ ܛܘܪܘ ܘܦܘܩܚ ܩܕܝ ܘܪܕܘ ܘܕܘܒܐ ܦܝܪܐ. ܣܓܝ ܢܩܠܚ ܕܘܬܝܢܐ ܒܠܟܐ ܬܘܝ ܠܗ ܢܥܝܡܐ ܣܬܐ. ܐܚܘܢܘ ܕܘܡܢܘܟ ܡܝܕܐ، ܬܘܝ ܠܘܟ ܐܒܪܘ ܐܝ ܥܓܠܟ ܥܠܘ ܐܦܪܝܡ. ܣܡܝܢܐ ܒܙܪ. ܗܐ؟ ܡܐ ܚܣܪܝܢܐ ܘܐܦܪܝܡ. ܠܐ، ܠܐ، ܒܫܝܢܐ. ܬܘܕܝ ܣܓܝ ܐܚܘܢܘ ܢܐ ܩܗܪܝܬܘ، ܕܡܝܢܐ ܠܘ ܡܚܠܟܘ ܐܝ ܕܘܣܬ̈ܐ، ܕܦܬܚܟܘ ܐܪܟܐ ܐܚܡܕ. ܐܡܐ. ܐܪܟܐ ܐܚܡܕ ܟܕ ܠܘ ܥܡܘ ܛܘܪܘ ܐܝܙܠܘ ܟܘܠܝܘ، ܐܕܝ ܡܘ ܥܡܘ ܛܘܪܘ ܕܐܝܙܠܘ ܟܘܠܗ ܐܝܢܐ ܩܕ ܐܘܬܐ، ܒܘܢܘ ܩܘܨܘ ܒܪܝ ܕܙܠ ܡܕܝܬ ܕܘܬܐ ܕܚܘܝܪ ܘܡܕܝܬ ܟܘܒܚ، ܠܘܙܡ ܕܗܘܐ ܗܪܟܐ ܛܪܘܬܐ ܘܫܘܩܠ ܡܪܟܐ. ܗܕ ܠܘ ܡܕܐ ܟܝ ܒܙܠ ܡܕܝܬ ܫܘܩܠ. ܬܘܕܝ ܓܠܒܐ، ܘܢܘ ܝܘܡܘ ܒܣܝܡܘ ܓܒܪܘ. ܒܫܝܢܐ ܒܫܠܘܡܘ، ܗܪܟܐ ܣܬܝ ܟܠܢܘ ܥܕܘ ܗܪܟܐ ܚܕܟܘ ܚܘܙܝܢܐ. ܚܕܟܘ ܚܘܙܝܢܐ ܟܠܐ، ܟܐܢ ܐܬܪܐ ܟܘܗܢܐ ܡܝܩܪܐ، ܕܩܪܝܬܘ ܕܐܪܟܚ. ܟܠܐ ܥܕܘ ܗܘܝ تصادف، ܗܘܝ ܠܢ ܓܕܘ ܕܡܚܨܠܝܢܐ ܐܬܪܐ ܟܘܗܢܐ ܕܐܪܟܚ. ܒܪܟ ܡܘܪ ܐܒܘܢܐ. أهلا وسهلا، أهلا وسهلا. ܒܪܟ ܡܘܪ ܐܒܘܢܐ، ܬܘܕܝ ܣܓܝ. ܐܒܘܢܐ. ܒܩܡܝܬܘ ܕܡܝܢܐ ܒܪܟ ܡܘܪ. ܓܒܪܘ. ܬܘܟ ܟܠܝ ܨܢܝܐ ܐܢܐ ܥܝܡ ܕܘܗܢܐ. ܬܘܟ، ܢܦܩ ܠܪܘܠ، ܗܬ، ܥܠܝܡܘ. ܬܘܟ ܨܢܝܐ. ܬܘܟ ܨܢܝܐ. ܩܢܐ ܕܠܘܗܢܐ ܟܠܝ ܨܢܝܐ. ܬܘܟ، ܗܬܘܟ. ܒܩܡܝܬܘ ܢܐ ܩܗܪܝܬܘ ܓܡܫܪܝܢܐ ܕܡܝܢܐ ܒܪܟ ܡܘܪ ܟܘܗܢܐ ܡܝܩܪܐ. ܗܪܟܐ ܥܕܘ ܐܝܙܒܘܬܘ ܕܡܝܢܐ، ܐܝܙܒܘܬܘ ܥܕܘ ܕܟܘ ܓܘܪܫܝܢܐ ܐܘܦܘܬܘ ܚܘ ܐܪܟܚ ܡܪܟ، ܗܪܟܐ ܒܩܪܝܬܘ ܕܐܪܟܚ، ܗܢܘ ܫܘܫܘܛܘ ܕܘܣܐ ܓܠܒܐ ܛܒܬܘ ܝܘ، ܠܐ ܥܘܡܘܪܐ ܘܕܝܠܢܘܝܬ ܠܘ ܛܘܪܘ ܕܐܝܙܠܘ. ܗܕ ܐܒܘܢܐ ܕܡܝܢܐ، ܗܕ ܐܝ ܕܪܒܐ، ܗܕ ܕܡܝܢܐ ܐܕܝܡܐ ܐܘ ܟܘܗܢܘ ܕܩܪܝܬܘ ܗܬܬ، ܘܗܐ ܐܘ ܣܘܒܘ، ܗܐ ܐܬ ܥܡ ܬܘܕܐ ܟܘܡ ܟܡܠܘܬܘ ܚܕܘܕܐ، ܐܝ ܕܪܒܐ ܟܘ ܚܘܙܘܬܘ ܕܡܝܢܐ ܐܘ ܛܥܢܢܘ ܡܟܡܟܝ ܒܠܗ. ܡܚܦܐ ܗܘܙܢܐ ܕܡܝܢܐ ܠܡܕܝܬ، ܐܘ إمكان ܟܝܬܘ ܒܡܕܝܬ ܗܪܟܐ ܣܬܐ ܟܝܬܘ. ܗܬܘ ܚܕ ܟܘܗܢܘ. ܐܝ ܕܪܒܐ ܟܘ ܚܘܙܘܬܘ ܫܘܫܘܛܢܘ ܒܩܪܝܬܘ. ܐܚܢܐ ܒܩܡܝܬܘ ܟܡܝܢܐ ܒܫܝܢܐ ܕܝܬܘ ܓܒܪܝܐܝܠ. ܒܩܪܝܬܘ ܒܪܟܬܐ ܕܡܘܙܝܙܚ، ܠܐ؟ ܐܝܗ. ܒܫܝܢܐ ܐܬܝܬܘ ܚܛܝܦܐ ܠܩܪܝܬܐ ܕܐܪܟܚ، ܚܝܪ ܐܬܝܬܘ. ܐܚܢܐ ܩܪܝܬܐ ܕܐܪܟܚ، ܩܘܣܝܐ ܐܘܦܘܬܘ ܬܡܐ ܕܗܘܝ ܠܘ ܡܪܟܐ ܬܝܡܐ ܨܝܦܘܝܐ ܢܐ. ܐܢܐ ܩܪܒܐ ܕܓܠܒܐ ܟܘܝܣܬܝ ܩܘܝܢ ܡܕܘܪܐ، ܟܘܬܐ ܬܪܝ ܚܒܪ̈ܐ ܡܒܠܟ، ܙܝܠܐ ܠܘ ܒܝܬܘ، ܕܘܬܐ ضيفܐ ܕܡܝܢܐ ܢܩܪܐ ܕܚܕ، ܟܬܘܝܐ ܡܘ ܡܕܐ ܟܝܬܐ ܩܘܝܕܐ ܕܝܟܐ ܒܢܝܐ ܙܝܠܐ. ܙܚܠܘ ܡܪܟܐ 5 ܕܩܢ ܛܝܕ ܥܠ ܪܒܝ ܛܘ، ܝܥܢܝ، ܚܝܕܐ ܐܚܢܐ ܦܨܝܚܝܢܐ ܓܠܒܐ ܕܗܘܝ ܡܕܢܘ ܗܪܟܐ. ܗܘܝ ܥܠܘ ܚܝܪ، ܐܠܗܐ ܡܒܪܟ ܗܝܒܝ ܘܛܒܝ. ܐܚܢܐ ܟܘܝܢܐ ܗܫ ܡܕܘܢܐ ܕܡܝܢܐ. ܡܘ ܥܡܘ ܓܘܢܘ ܐܪܟܚܘܝܐ ܟܒܥܬ. ܓܝܪ ܡܝ ܐܪܟܚܘܝܐ ܗܢܝ ܕܟܘܬܢ ܡܦܬܟܪܝ ܕܡܝܢܐ ܒܡܥܒܪܢܘܬܘ ܕܩܪܝܬܘ، ܟܒܥܝ ܕܣܝܡܝ ܡܕܐ ܕܡܝܢܐ ܠܝ ܥܠܝܡܘܬܘ، ܕܐ ܠܘ ܫܘܫܘܛܘ ܕܩܪܝܬܘ، ܕܐ ܠܝ ܥܬܝܪܘܬܘ، ܠܘ ܒܢܝܘܢܘ ܕܩܪܝܬܘ. ܝܥܢܝ ܐܘܢܘ ܡܦܬܟܪ ܘܝܢܘ ܕܡܝܢܐ ܐܕܝܘܡܐ ܘܐܬܪܢܘ ܕܡܝܣܡ ܗܘܐ ܚܝܘܬܘ. ܚܝܘܬܘ ܗܪܟܐ ܒܩܪܝܬܘ، ܬܘܪܘܬܘ، ܥܙܐ ܘܥܘܢܐ، ܕܡܝܢܐ ܕܘܟܬܘ، ܠܝܬܘ، ܕܡܝܢܐ ܕܒܝܬܚܬ ܐܘ ܡܕܐ ܕܩܪܝܬܘ. ܟܘ ܡܝܙܒܢ ܕܡܝܢܐ ܡܝ ܩܪܝܬܘ، ܚܕ ܚܠܒܘ، ܓܘܝܬܘ، ܩܛܝܪܘ، ܚܠܒܘ، ܐܕܝܘܡܐ ܒܪܢܫܘ ܕܘܝܠܗ ܡܘ ܥܙܐ، ܥܕ ܠܝܬܘ ܕܘܟܬܘ ܕܡܙܒܢ ܐܘ ܚܠܒܬܐ دائما، نقطة ܕܡܝܢܐ ܝܕܥܬܘ، ܠܘ ܚܘܠܘܝ. ܟܒܥܬ ܠܐ ܨܒܘܪܝ. ܐܝܢܐ ܩܕ ܚܘܠܘ ܙܘܝܕܐ ܠܘ ܫܪܝܒܐ، ܝܐ ܟܘ ܝܙܠܐ، ܐܟܣܡ ܠܗ ܓܘܝܬܘ ܕܘܒܝܠܗ ܢܘܫܐ، ܘܗܢܟ ܣܬܐ ܠܘ ܡܝܙܒܢ، ܝܥܢܝ ܟܝܠܘܬ ܓܠܒܐ ܠܘ ܡܝܙܒܢ. ܘحتى ܕܡܝܢܐ ܚܕ ܡܫܠܡܘܢܐ ܕܡܕܝܐ، ܕܝܢܐ ܩܕ ܘܕܥܝ ܚܕ ܣܘܪܝܘܝܐ ܕܡܝܢܐ ܟܣܘܝܐ ܡܓܘܝܬܘ، ܟܝܬܘ ܐܘ ܡܕܢܘ ܣܬܐ، ܐܘ ܦܘܪܫܘܢܢܘ ܣܬܐ ܒܝܢܢ ܘܠܐ، ܕܘܕܥܝ ܡܝܢܢ ܠܘ ܡܕܝܠܗ ܣܬܐ. ܟܝܬܘ ܗܢܡܢܐ ܗܘ ܚܕ ܩܫܐ. ܗܢܡܢܐ، ܐܝܗ. ܗܢܡܢܐ ܠܘ ܡܕܝܠܗ، ܗܢܡܢܐ، ܝܥܢܝ ܠܘ ܟܡܝܢܐ ܟܠܗ. ܐܢܐ ܩܪܐ ܕܗܘܐ ܗܪܟܐ ܡܕܐ ܗܘ ܚܕ ܡܪܟܬ، ܩܨܘܒܘ ܕܚܝܘܬܘ، ܡܝܢܐ ܫܩܨ ܦܘܬܚ ܠܗ ܕܘܟܬܘ، ܚܠܘܩܘ، ܣܝܘܡܘ ܕܘ ܦܘܪܡ ܕܘ ܠܚܡܘ، ܗܘ ܚܕ ܡܕܘܪܐ، ܡܝܢܐ ܡܕܐ ܒܕܗܘ ܢܙܘܙܐ ܠܐ ܡܫܠܡܘܢܐ، ܠܐ ܢܘܟܪܘܝܐ، ܛܪܘܢ ܒܝܢ ܕܘ ܥܡܘ ܥܬܝܪܘܬܘ ܕܘ ܥܡܘ. ܗܪܟܐ ܒܝܢ ܕܩܪܝܬܘ ܒܫܬܐ ܕܘܪܘ ܒܝܢ ܬܢܝ، ܝܥܢܝ، ܘܙܘܙܐ ܒܪܡܝ ܒܝܢ ܕܘ ܥܡܘ، ܥܬܝܪܘܬܘ ܛܪܘܝܘ ܠܘ ܥܡܘ ܐܝܕܢ. ܗܝ ܕܘܬܐ ܕܡܝܢܐ ܬܘܝܠܢ ܪܚܘܩܘ ܦܘܬܚܘ ܦܘܪܫܘܢܐ ܕܥܢܝܕܘ، ܟܙܝܠܗ ܐܘܙܢܐ ܡܘܛܝܠܗ 300، 400 ܛܠܡܐ ܕܠܚܡܘ، ܐܚܕܘ ܡܝ ܚܡܫܘ ܗܢܝ ܡܕܠܘ 5000 ܘܪܩܐ ܠܚܡܘ ܕܡܝܢܐ. ܟܙܐ ܟܘܒܐ ܕܡܝܢܐ ܠܘ ܣܝܘܡܐ ܕܘ ܠܚܡܐ ܟܡܡܛܐ ܠܗ ܡܕܝܬ. ܐܝܢܐ ܩܐ ܕܘ ܝܘܦܪܢ ܗܪܟܐ، ܐܚܘܢܐ ܐܦܪܝܡ ܣܡ ܠܢ 500 ܛܪܡܐ ܕܠܚܡܐ، ܡܕܠܘܟ ܚܩ ܕܝܕܘ. ܬܘ ܥܬܝܪܘܬܐ ܐܝܠܗ، ܚܝ ܕܡܝܢܐ ܚܕ ܢܘܟܪܝܐ. ܘܗܬܐ ܦܨܝܚܘܝܐ ܝܢܐ، ܝܥܢܝ، ܟܒܥܝܢܐ ܕܗܘܝܐ ܡܕܘܢܐ ܗܪܟܐ ܗܘܟܐ ܥܬܝܪܘܬܐ ܡܕܘܢܐ. ܐܚܢܢ ܟܢܐ ܟܒܥܝܢܐ ܡܚܝܣܝܢܐ ܐܘ ܥܡܐ ܥܠ ܡܕܘܢܢܝ. ܐܝ ܛܒܥܝ ܐܘ ܥܡܐ ܕܟܪ ܝܗܒܬܘ، ܫܡܘ، ܕܡܝܢܐ ܗܫ ܢܘܩܘܨܐ ܒܡܕܘܢܢܝ، ܝܥܢܝ ܠܕܢܐ ܬܡܐ ܟܡܝܠܐ ܘܠܝܬܘ ܕܡܝܢܐ ܩܪܘܝܐ ܕܪܓܐ ܥܠܘܝܐ ܓܠܒܐ، ܗܫ ܐܘ ܡܕܢܐ ܠܘ ܡܛܝܐ ܠܗ ܓܠܒܐ، ܟܘܒܪܢܘ ܗܝܕܝ ܗܝܕܝ ܬܘ ܠܡܕܘܢܢܝ ܣܒܝ ܚܪܝܬܘ. ܒܘ ܚܝܠܐ ܘܕܠܘ. ܥܡ ܚܕܘܕܐ، ܥܡ ܐܦܬܟܪܐ ܕܡܝܢܐ ܕܘ ܥܡܐ، ܕܡܥܘܢ، ܕܘ ܒܝ ܪܢܝܐ، ܕܘ ܒܝ ܡܕܘܢܐ ܗܘܟܐ، ܗܡ ܡܕܝ ܗܡ ܡܥܢܘܝ ܐܦܬܟܪ، ܝܥܢܝ ܗܘܟܐ ܕܗܡ ܡܥܘܢ ܚܕܘܕܐ. ܐܝܢܐ ܩܐ ܥܝܢܬܘ ܟܘܡܝܢܐ ܗܘܝܐ ܒܪܝܟܐ ܐܘ ܡܪܟܬ، ܦܬܚ ܠܗ ܠܘ ܕܢܝܐܝܠ، ܠܘ ܕܢܝܐܝܠ ܫܡܘܫܘ، ܐܦ ܕܝܩܢܘ، ܩܪܐ ܠܗ ܒܝܕܪܘ ܕܡܪܝ ܓܒܪܝܐܝܠ، ܘܗܪܟܐ ܐܬܝ ܒܝܢܘܬܝܢܐ، ܗܡ ܟܡܫܡܫܝ ܥܕܬܐ، ܗܡ ܟܡܫܡܫܝ ܩܪܝܬܐ. ܝܥܢܝ ܗܡ ܒܝܬܘ ܕܐܠܗܐ، ܗܡ ܟܡܫܡܫ ܪܘܚܢܝ ܘܗܡ ܓܣܕܢܝ. ܟܘܡܝܢܐ ܗܘܝܐ ܒܪܝܟܐ، ܐܠܗܐ ܛܘܪܠܟܘ، ܘܒܩܪܝܬܐ ܐܚܘܢܘܢ̈ܐ، ܠܐ ܦܪܩܝ، ܟܒܥܬ ܚܪܒܫܟܝ، ܟܒܥܬ ܡܙܝܙܚܘܝܐ، ܟܒܥܬ ܡܐܝܟܐ ܕܐܬܝܘ، ܝܥܢܝ ܠܐ ܟܦܪܩ ܐܚܢܢ ܓܒܢܐ. ܐܘ ܚܪܒܫܟܝ ܡܢܝܘ، ܘܐܘ ܡܙܝܙܚܝ ܡܢܝܘ، ܐܘ ܚܘܡܘܝܐ ܡܢܝܘ، ܐܘ ܟܦܪܘܝܐ ܡܢܝܘ، ܝܥܢܝ ܐܫܡܘ ܠܝܕܘ ܓܒܢܐ، ܐܚܢܢ ܟܘܡܝܢܐ ܗܘܝܐ ܒܪܝܟܐ ܠܘ ܕܢܝܐܝܠ، ܘܠܝ ܩܪܝܬܐ ܟܠܗ، ܠܢܘܫܐ ܟܠܗ. ܗܬܐ ܟܕ ܡܪܠܢ ܒܘ ܫܘܬܘ ܚܩ ܒܩܡܝܬܘ ܐܒܘܢܐ ܬܘܕܝ ܣܓܝ، ܠܡܐ ܝܠܗ ܒܣܝܡܐ ܫܦܝܪܐ ܟܬܢܗ ܫܚܢܬܘ، ܕܘܒܢ ܚܝܠܘ ܘܩܘܐ ܒܠܟܝ ܠܫܚܨܬ ܚܪ̈ܢܐ ܕܡܘܚܢ ܕܘܣܐ ܦܠܚܘܢܘ ܚܪ̈ܢܘ، ܟܕ ܒܘ ܫܘܬܘ ܡܬܟܠܘܟ، ܘܐܘ ܕܢܝܐܝܠ ܣܐ ܥܘܕܘ ܐܘܠ ܢܩܐ ܕܡܝܢܐ ܗܘܝ ܠܢ نصيب ܕܓܘܪܫܝܢܐ ܠܗ، ܐܢܐ ܦܪܣܝܢܐ ܠܗ ܟܚܘܙܝܢܐ حقيقة إنسان ܢܗܝܪܘ ܡܢ ܐܠܡܢܝܐ ܕܘܥܐ ܠܪܟܐ ܒܕܝܪܐ ܩܡ، ܠܐ ܬܝܘܡܐ ܫܘܓܠܐ ܕܚܢܟܐ، ܘܕܢܝܐܝܠ ܐܝܠܘܟ ܣܬܐ ܟܘܫܘܪܐ ܒܦܠܚܘܢܝܕܘܟ، ܘܗܘܟܐ ܣܬܐ ܙܢܓܢܐ ܠܘ ܠܐܪܟܚ، ܙܢܓܢܐ ܠܛܘܪ ܐܝܙܠܘ ܟܘܠܝܘ، ܘܟܕ ܡܠܝ ܣܬܐ ܥܡܘܡܝ ܘܡܕܢܘ نعم الشرف ܠܟܘܠܢܝܘ. ܒܘ ܚܝܠܘ ܕܐܠܗܘ ܗܬܐ ܐܝ ܒܕܝܘ ܟܕ ܚܙܐ ܠܢ ܥܘܕܘ ܒܘ ܫܘܬܘ ܣܓܪܫ ܠܢ ܐܝܙܠܐ ܦܝܬܣܪܝܐ، ܗܪܟܐ ܒܐܪܟܚ ܟܘܢ ܕܘܣܐ، ܟܘܡܘܚܝ ܐܣܪܝܘ، ܟܘܡܘܚܢ ܕܘܣܐ ܪܒܐ، ܘܚܙܐ ܠܢ ܒܠܟܝ ܩܪܝܘܬܐ ܚܪ̈ܢܐ ܡܝܕܢܟܘ ܛܦܨܘ، ܘܗܢܟ ܣܬܐ ܕܡܘܚܢ ܡܕܘܢܐ ܚܪ̈ܢܐ ܒܘ ܫܟܠܢܘ، ܘܗܬܐ ܓܠܒܐ ܡܦܨܚܘܢܘ ܝܘ. ܗܕ ܒܪܟ ܡܘܪ ܐܒܘܢܐ ܒܩܡܝܬܘ. ܗܕ ܕܡܝܢܐ ܗܕ ܟܡܝ ܕܡܝܢܐ ܗܕ ܣܬܐ ܐܘ ܟܗܢܘ ܕܩܪܝܬܘ ܕܐܪܟܚ ܒܢ ܫܢ̈ܐ ܚܕܡܬܘܐ، 30 ܫܢ̈ܐ، ܘܗܕ ܐܝܠܘܟ ܐܕܘܟܢܢܝ ܚܬܢܐ ܕܡܝܢܐ ܐܝܠܘܟ ܒܠܟܝ ܚܠܡܘ ܢܩܐ ܕܡܝܢܐ ܗܪܟܐ ܡܦܬܚ ܡܪܟܬ، ܐܢܐ ܩܘ ܚܠܡܢܘ ܣܬܐ ܗܘܝ ܫܪܘܠܘ. ܢܩܘܬܐ ܗܕ ܡܟܡܬ ܥܠ ܙܒܘܬܬܐ ܕܡܝܢܐ ܕܝܠܘܢܘܝܬ ܥܠ ܕܘܟܢܬܐ ܐܫܘ ܫܘܛܐ ܕܟܘܢ ܐܪܟܚ ܒܐܝܙܠܐ ܘܗܪܟܐ. ܒܒܘ ܚܘܪܙ، ܐܘܠܘ أساس، ܪܚܡܠܘ ܐܡ ܡܕܘܢܢܝ. ܐܝܠܐ ܢܩܠܐ ܗܬܝ ܕܘܣܐ ܡܚܠܩܘ، ܠܓܢ ܠܥܡܘܡܝ ܘܠܘ ܥܡܘ، ܕܘܣܐ ܠܗ ܗܘܐ ܠܗ محصول ܡܢܐ، ܗܘܐ ܠܗ منفعة، ܕܗܘܢ ܦܨܝܚܘܝܐ ܒܘ ܡܥܠܘܡܬܝܘ، ܐܝܡܐ ܚܝ ܟܕܙܢ ܠܡܘܕܝ ܫܘܩܠܝ ܡܘ ܡܫܠܡܘܢܘ. ܒܕ ܫܩܠܝܢܐ ܡܘ ܕܢܝܐܝܠ ܘحساب ܐܝܕܢ. ܐܝܢܐ ܩܕ ܕܘܙܢܢ ܢܘ حساب ܡܝܕܐ ܚܘܪܙ، ܐܝܢܐ ܩܠܐ ܡܝܕܝܢܐ ܡܠܟܐ ܐܚܢܐ ܦܨܝܚܘܝܐ ܝܢܐ، ܘܒܘ ܥܡܘ ܟܠܗ ܛܘܪ ܥܒܕܝ. ܚܘܪ، ܟܘܡܪ، ܐܝ ܬܢܘ ܡܚܬܘ ܥܝܢܐ ܥܠ ܐܝ ܬܢܘ ܟܬܘܩܢܘ. ܟܘܡܪ، ܘܕܢܝܐܝܠ ܦܬܚ ܠܗ ܚܘܢܘܬܘ ܕܐܪܟܚ، ܟܠܐ ܘܡܘܪܝܣ ܦܬܚ ܠܗ ܐܪܟܚܘܝܘ ܗܢܘ. ܦܝܬܣܪܝܐ. ܕܝܣܝܬܢ ܕܝ ܟܣܐ. ܗܬܝ ܟܫܘܓܠܘ. ܟܠ ܥܡܘ ܕܘܬܘ ܡܚܠܩ ܕܘܣܐ، ܗܬܝ ܙܝܕܐ ܒܘܢܝܘ، ܗܬܝ ܦܨܝܚܘܬܘ، ܗܬܝ، ܝܥܢܝ، ܕܘܣܐ ܡܣܘܝܬܘ، ܗܡ ܠܝ راحة، ܘܗܡ ܘܟܠܐ ܛܪܘܝܐ ܐܝܠܘ ܩܝܬܘ ܠܘ ܡܫܠܡܘܢܘ. ܐܢܐ ܗܘܟܐ ܟܚܘܙܢܘ ܪܘܚܝ. ܘܐܚܢܐ ܦܨܝܚܘܝܐ ܝܢܐ ܛܘܪ ܥܒܕܝܢ ܟܠܗ. ܡܘܙܝܙܚ ܐܘܢ ܗܘܝ ܠܝ حصة ܡܘܙܝܙܚ. ܡܥܡܪ ܠܝ ܥܬܪܘܢ ܥܝܡ ܒܡܘܙܝܙܚ. ܘܟܘܗܢܝܕܢ ܘܟܘܬܠ ܒܘܠܝ ܐܘܢܘ. ܒܘ ܝܪܚܘ ܢܩܠܐ ܘܟܠ ܬܠܘܬ ܐܪܒܥܐ ܝܪ̈ܚܐ ܢܩܠܐ ܒܥܝܕܝܕܢ ܒܩܝܪܘ ܘܬܝܘܐ. ܕܒܪܘܐ ܠܢ ܓܠܒܐ ܘܐ ܐܒܘܢܐ. ܡܬܡܘ ܟܒܥܝܢܐ ܓܠܒܐ. ܘܝܚܝܠܝ ܡܥܡܪ. ܐܚܘܢܝ ܘܝܥܩܘܒ ܐܝܠܗ ܡܥܡܪ. ܓܠܒܐ ܫܦܝܪܘ. ܐܚܢܐ ܣܬܐ ܐܝ ܟܠܝܕܢ ܣܬܐ ܡܢ ܚܘܝܘ، ܡܝ ܐܪܟܚܝܘ. ܐܝ ܒܣܢܐ، ܐܝ ܒܪܬܘ ܕܘ ܡܚܣܝܘ ܕܘ ܣܥܕܘ ܕܒܝ ܫܕܐ. ܠܐ، ܠܐ، ܕܡܝܢܐ ܥܠ ܥܘܠܝܘ. ܕܘ ܡܚܣܝܘ ܕܘ ܨܘܡܐ. ܕܘ ܨܘܡܐ ܕܒܝ ܗܕܝ، ܐܝ. ܡܝ ܚܣܢܐ ܡܝ ܬܝܕܘܟ ܣܝ. ܐܝ، ܫܪܘ ܠܗ، ܚܙܐ ܠܢ ܠܘܟ. ܗܘ ܚܝܐ، ܫܪܘ ܠܗ. ܐܒܘܢܐ، ܐܝܠܢ ܕܡܝܢܐ ܐܝܢܐ ܩܕ ܟܘ ܚܘܙܝܢܐ، ܕܡܝܢܐ ܗܬ ܘܐܬܪܐ ܟܘ ܗܢܐ ܕܝܩܪܝܬܬ̈ܐ، ܥܡ ܬܘܕܐ ܗܘܟܬ ܟܘ ܡܠܟܘܬܘ ܒܘܫ ܩܘܩܘ، ܕܡܝܢܐ ܐܝܫ ܡܫܘܝ ܗܘܬ̈ܐ، ܕܡܝܢܐ ܟܘ ܡܠܟܘܬܘ ܒܦܨܝܚܘܬܘ، ܒܐܘܝܘܬܘ، ܐܝܩܪܝܬܘܣܐ ܟܘ ܚܙܝܘ ܟܝܬܘ ܚܘܒܘ ܒܝܢ ܚܕܘܕܐ، ܓܠܒܐ ܡܕܐ، ܕܡܝܢܐ ܗܘܟܐ ܟܕ ܚܕ ܟܘ ܡܝܕܐ ܕܪܡܘܢܘ. ܕܪܡܘܢܘ ܩܐ ܢܢܐ ܩܚܪܝܬܘ ܚܘܬܘ ܚܝܠܘ. ܐܝܢܐ ܩܕ ܚܘܙܢ ܐܕܐ ܒܪܘܢܐ ܕܝܩܪܝܬܘ، ܕܚܘܙܢ ܟܬܢܐ ܚܘܒܐ ܥܡ ܬܘܕܐ، ܕܠܘ ܡܡܠܐ ܬܢܘܝ، ܗܝ ܓܠܒܐ ܦܨܝܚܘ. ܐܚܢܐ ܐܘܢܘ ܒܘܟܐ ܡܙܝܙܚܢܘ، ܟܘ ܚܘܙܝܢܐ ܗܘܟܐ ܥܡ ܬܘܕܐ، ܝܐ ܪܘܚܝ ܕܝ ܦܬܝܚܘ. ܠܒܝ ܦܬܝܚ. ܡܝ ܚܣܢܐ ܡܝ ܬܝܕܘܟܣܐ ܬܘܕܝ ܣܓܝ، ܫܪܘ ܠܗ. ܥܡܝ ܡܘܟܣܝ ܫܒܘ، ܫܪܘ ܠܗ. ܐܡܝܢ، ܡܝ ܚܣܝܡܘ ܒܒܝܟܘ. ܗܪܟܐ ܕܡܝܢܐ ܢܐ ܩܚܪܝܬܘ، ܐܘ ܡܡܠܘ ܚܪܘܝܘ ܟܕܘ ܒܝܢܐ ܠܗ ܠܘ ܐܒܘܢܐ، ܘܒܨܪ ܐܠܘܟ، ܘܓܘ ܚܘܬܡܝܢܐ ܒܨܪܝ ܬܚܪܙܬܘ، ܘܕܢܝܐܝܠ ܡܓܓܠܢ ܬܪ ܕܝܕܝ، ܘܗܬܣܬܐ، ܐܒܘܢܐ. ܐܝܡܬܘ ܐܠܘܟ ܐܫܠܘܡܐ. ܕܡܝܢܐ ܢܐ ܩܚܪܝܬܘ، ܒܫܝܢܘ ܐܬܝܬܘ، ܒܫܝܢܘ ܕܥܪܝܬܘ. ܟܘܠܝܢܐ ܡܝ ܥܠܝܡܘܬܘ ܕܘ ܐܬܪܘ ܕܐܩܪܝܒܘܬܘ ܛܘܪ ܥܒܕܝܢ ܘܛܘܪܝܙܠܘ ܟܠ ܥܡ ܚܕܘܕܐ. ܝܥܢܝ ܕܘܬܢ ܙܝܪܝ ܐܩܪܝܒܘܬܢܝ ܚܘܙܢ ܐܘ ܐܬܪܘ ܕܢܐ ܐܒܘܬܬ̈ܐ، ܐܘ ܐܬܪܘ ܕܓܕܘܢܐ، ܗܪܟܐ ܗܘܐ ܐܘ ܥܦܪܘ ܕܡܘܠܕܝ، ܐܒܒܘܢܝܕܢ ܘܓܕܘܢܝܕܢ ܢܝܒܐ، ܚܕܘܕ ܐܬܬ ܚܙܐ ܠܘܟ، ܐܝܕܪ ܒܘ ܚܙܐ ܠܘܟ ܐܘ ܐܬܪܢܘ، ܝܥܢܝ ܦܨܝܚܘ ܗܘܬ ܒܗ. ܓܠܒܐ. ܝܐ ܥܘܕܘ ܟܘܬܒ ܙܝܪܬ. ܐܝܫܬܘ ܬܪܬܝ ܬܠܬ ܟܘܪ̈ܐ ܟܘܬܒ. ܬܪܬܝ ܬܠܬ ܟܘܪ̈ܐ ܚܪܡܩܐ ܒܣܡ ܠܘܟ ܝܘ ܟܠܘܟ ܟܘܬܒ ܟܠܢܩܐ. ܥܘܕܘ ܒܪܝܬܘ ܗܘܝܘ ܚܕ. ܦܐܫ ܚܕ ܚܘܙܐ ܒܪܝܬܘ ܕܡܝܢܐ ܒܬܠܦܘܢܐ ܟܡܥܬ ܒܐܡܟܢܐ ܕܐܕܝܘܡ ܟܝܒܘܟ، ܐܕܝܘܡ ܦܝܪܬ ܕܥܪܬ ܠܐܠܡܢܝܐ ܒܬ 4 ܝܘܡܐ ܕܥܪܬ ܢܐ ܩܚܪܝܬܘ ܕܝܩܪܝܬܘ ܡܘܙܝܙܚ ܘܕܠܝܟܘ ܕܡܥܬ ܙܘܠܘܟ. ܝܥܢܝ ܗܘܝ ܐܡܟܢܐ ܠܘ ܦܐܫ ܘܙܒ ܠܘ ܕܡܝܩܡ 30، 40 ܫܢ̈ܐ، 50 ܫܢ̈ܐ، ܚܫܐ ܒܘ ܣܘܣܝܘ، ܒܘ ܚܡܘܪܘ، ܗܘܠ ܡܠܟܬܘ ܠܡܕܝܬ. ܘܐܒܘܢܐ ܩܫܘ ܕܡܝܢܐ ܥܡܪܘ ܝܪܝܟܘ ܟܒܥܝܢܐ ܠܗ، ܙܝ ܘܗܘܠ ܪܘܚܘ ܒܝܪܕܝܬ ܒܝ ܚܫܐ ܒܚܡܪܬܘ. ܡܘܒܝܒܐ ܠܛܥܢܘ ܕܐܒܫܘܬܐ، ܚܠܦ ܠܗ ܡܕܐ ܐܘܕܐ ܩܝܣܐ، ܐܘܕܐ ܟܡܥܬ غير ܡܕܐ، ܒܡܢ ܟܬܘܝ ܠܗ. ܚܠܦ ܠܗ ܕܡܝܢܐ ܛܥܢܘ ܕܡܕܐ، ܗܘܠ ܕܘ ܥܪܒܘ، ܬܘ ܝܡܘ، ܘܝܘܡܘ، حتى ܦܠܓܐ ܕܘܠܐ ܓܘܣܬܐ ܙܝܘܐ ܥܡ ܘܝܘܡܘ. ܠܘ ܒܣ 24 ساعة ܙܝܘܐ ܝܠܗ ܡܪ ܘܝܘܡܘ ܘܠܐ ܠܝܘ ܟܘܠܐ ܩܕ ܟܬܝܘ ܥܡ ܚܕܘܕ. 4 ܚܠܩܘ، 4، 8 ܫܢ̈ܐ. ܐܢܐ ܩܐ ܗܘܣܬܐ ܒܝܠܙܝ. ܥܘܕܘ ܛܒܝ ܘܫܘܓܠܘ ܚܦ ܡܘܬܪܦ ܕܥܪܒܬ. ܦܨܝܚܘ ܝܢܐ ܡܫܟܪܝܢܐ ܐܠܗܘ، ܝܥܢܝ ܥܘܕܘ ܡܠܘܟ ܥܠܝ ܚܘܒܘ، ܕܡܐ ܕܐܒܘܢܐ ܙܝܪ ܠܘܟ ܥܡ ܚܕܘܕܐ ܬܪܝ. ܝܥܢܝ ܡܟܝܬܘ ܝܢܐ ܩܕ ܡܥܢܬܝܢܐ ܥܡ ܚܕܘܕܐ، ܩܝ ܩܕ ܡܥܢܬܝܢܐ ܥܡ ܚܕܘܕܐ. ܘܐܒܘܢܐ ܩܫܘ ܟܡ ܩܕܡܝܢܐ ܠܗ ܬܘܕܝܘܬܘ ܓܠܒܐ ܒܟܘܠܐ ܠܗ ܒܝܢܐ، ܛܠܒܝܢܐ ܠܗ دائما صحة ܘܥܡܪܘ ܝܪܝܟܘ. ܘܐܢܐ ܩܕ ܚܘܙܝܢܐ ܒܪܒܢܝ ܕܝ ܡܘܝܕܢܐ ܡܘܪܠ ܡܝܢܐ. ܝܥܢܝ ܬܪܝ ܡܝܚܣܘܡ ܕܚܘܣܡܢܐ ܐܝܘܐ ܒܚܝܐ ܣܡܝܕܢܐ ܠܘ ܡܝܫܟ، ܐܝܢܐ ܩܕ ܚܘܙܝܢܐ ܒܪܒܢܕܝ ܕܝ ܩܕ ܡܘܪܠ ܒܪܒܢܕܝ ܕܝ ܟܘܐ ܩܕ ܒܒܘ ܒܪܒܢܕܝ ܕܝ. ܐܘܢܘ ܐܠܗ ܡܥܡܕ ܠܗ ܠܝ، ܐܠܗ ܡܒܪܟ ܠܗ ܠܝ. ܐܘ، ܗܝܣܬܝ، ܢܩܝܐ. ܐܝܩܪܝܬܬ̈ܐ ܕܡܝܢܐ ܗܢܝ 30 ܫܢ̈ܐ ܗܘܠ ܐܕܝܘܡ، ܗܘܠ ܐܕܝܘܡ ܐܣܬܐ ܚܘܕ ܡܢܝ ܡܥܘܢ ܠܝ ܡܥܘܢܘܢܘ. ܐܩܪܝܒܘܬܐ ܕܘ ܛܘܪܘ ܕܝܙܠܐ ܥܡ ܚܕܘܕܐ ܕܡܝܢܐ. ܡܥܘܢܝܢܐ ܚܕܘܕܐ، ܗܘܠ ܐܕܝܘܡ ܐܣܬܐ ܡܥܘܢ ܠܝ. ܡܘܚܐ ܟܡܝܢܐ ܠܗ دائما صحة ܘܚܠܡܘܢܘ. إن شاء الله، ܟܣܘܝܐ ܡܥܡܪܘ ܚܢ ܚܪܝܢܐ ܒܘ ܚܝܠܘ ܕܢܘ. ܘܟܘܒܥܢܘ ܡܥܡܝܕܢ ܟܘܠܐ ܕܘܝܐ ܒܚܘܒܘ ܥܡ ܚܕܘܕܐ. ܝܥܢܝ ܩܝ ܠܘ ܟܘܝܕܐ ܒܚܘܒܘ. ܐܝ ܥܡܬܝ، ܐܝ ܦܠܝܓܘܬܘ ܟܘܬܝܘ ܒܚܣܘܡܘ، ܟܘܬܝܘ ܪܚܘܩܘ ܡܦܘܬܝܚܘ ܟܝ ܬܘܫܝܕܘ، ܐܝܕܘ ܕܘܝܐ ܦܠܝܓܘܬܘ، ܕܘܝܐ ܚܘܒܘ، ܟܘ ܙܘܪܥ ܦܠܝܓܘܬܘ. ܫܪܘ ܠܗ. ܚܘܒܘ ܟܘ ܡܪܘܫܝܕܘ ܟܘ ܡܓܪܒ ܦܘܠܚ. ܠܐ ܟܘܒܥ ܡܚܪܘ. ܝܥܢܝ ܠܘ ܟܘܒܥ ܕܘܝܐ ܬܡܘ ܫܝܢܘ ܫܠܘܡܘ ܚܘܒܘ ܒܣܝܡܘܬܘ ܥܡܪܐ ܡܓܪܒ ܣܘܝܡ ܦܠܝܓܘܬܘ. ܡܘܚܐ ܕܡܝܢܐ ܟܡܥܬ مختارين، ܟܡܥܬ ܪܫܘܢܐ ܕܚܘܕܪܘ، ܟܡܥܬ ܡܫܝܠܘܢܐ ܕܥܕܬܘܬܘ، ܗܝܐ ܡܕܘܢܐ، ܗܘܢ ܒܚܘܒܘ ܥܡ ܚܕܘܕܐ، ܩܕ ܡܫܝܚܐ ܡܪܠܗ ܐܝܟܘ ܕܘܝܐ ܒܚܘܒܘ ܬܪܝ ܥܡ ܚܕܘܕܐ، ܐܘܢ ܥܡܝ ܕܬܠܘܬܘ. ܐܡܝܢ. ܗܘܟܐ ܐܚܢܐ ܓܠܘܙܡ مفتخرين، ܐܝܢܐ ܩܕ ܡܝܢܐ ܡܫܝܚܘ ܝܢܐ، ܗܬܐ ܓܠܘܙܡ ܣܝܡܝܢܐ. ܘܠܘ ܣܝܡܝܢܐ ܬܪܣ ܕܝܕܐ. ܒܫܪܘ ܠܗ ܗܘܟܐ. ܒܫܪܘ ܠܗ ܥܡ ܣܘܪܝܘ ܒܪܝܬܘ ܟܘܠܐ، ܠܡ ܦܪܓܘܢܐ ܕܘ ܕܝܘܣܬܐ، ܘܠܡ ܙܝܙܚܘܝܐ ܟܠܗ، ܫܠܘܡܘ ܘܚܘܒܘ، ܡܪܟܐ ܠܘ ܥܡܘ ܟܘܠܐ ܕܒܪܝܬܘ ܟܘܠܐ. ܒܪܟ ܡܘܪܐ ܐܒܘܢܐ. ܡܝ ܟܘܠܐ ܠܒܝܢܐ ܡܝܩܪܝܬܘ ܕܪܟܚ ܐܘܢܘ ܩܫܘ ܐܦܪܝܡ ܐܒܘܢܐ ܩܫܝܫܘ ܐܠܝܘ، ܘܣܘ ܒܝܕܢ ܘܪܒܝܕܢ، ܒܫ ܡܕܐ ܬܪܝܟܢܝܐ ܕܝܩܪܝܬܘ ܠܕܪܟܐ ܫܠܡܐ ܘܚܘܒܐ ܠܘ ܥܡܐ ܕܒܪܝܬܐ ܟܠܗ. ܒܪܟ ܡܪܝ ܢܩ ܩܚܪܝܬܘ ܠܐ ܬܪܝܟܘ، ܟܝܦܝܢܐ ܪܝܫܢ ܩܘܡܝܟܘ ܘܢܫܩܝܢܐ ܐܝܕܝܟܘ. ܘܐܚܢܣܬܐ ܒܫܡܐ ܕܝ ܕܦܐ ܕܡܙܝܙܚ ܢܝܘܙ ܛܠܒܝܢܢܟܘ ܚܠܡܢܐ ܓܡܝܪܐ ܒܐܢ ܫܢܝܕܬ̈ܐ ܩܘܡܢ ܘܚܘܕܡܘܬܘ ܐܝܩܪܝܬܬ̈ܐ ܡܐ ܟܠܗ ܠܒܝܟܘ ܘܬܘܕܝ ܣܓܝ ܗܘܟܐ ܕܟܐ ܚܘܙܝܢܐ ܫܟܣܐ ܕܟܕ ܓܢܪܠܐ ܟܐ ܡܕܒܪܝ ܐܝܩܪܝܬܬ̈ܐ ܘܗܘܟܐ ܒܦܨܝܚܘܬܐ ܟܕ ܟܐ ܚܘܙܝܢܐ ܐܒܘܢ ܩܫܘ ܐܦܪܝܡ ܗܘܟܐ ܒܦܨܝܚܘܬܐ، ܦܬܗ ܗܘܟܐ ܦܬܝܚܐ، ܦܩܥܐ ܟܕܝ ܘܪܕܐ ܟܕܝ ܫܡܫܐ، ܘܐܒܘܢܐ ܐܠܝܘܣܬܐ ܟܠܗ ܗܘܟܐ ܐܒܘܢܣܬܐ ܗܕܣܬܐ ܗܘܟܐ ܦܨܝܚܘܝܐ ܓܚܘܟܐ دايما، ܝܘܡܐ ܠܐ ܚܙܝܢܐ ܠܘܟ ܚܙܝܢܐ، ܐܝܡܐ ܕܟܐ ܚܘܙܝܢܐ ܠܘܟ ܟܐ ܡܦܨܚܬ. ܒܫܪܐ ܠܗ. ܐܝܢܐ ܩܝܘ ܗܪܟܐ ܟܚܬܡܝܢܐ ܐܝ ܬܚܪܙܬܐ ܘܐܦܪܝܡ ܐܘ ܚܒܪܐ ܚܪܝܐ ܐܠܘܟ. ܦܘܬܝܢܐ ܠܐܝܕܝܟܘ، ܒܪܟ ܡܪܝ ܬܘܕܝ ܓܠܒܐ ܡܙܢܓܢܟܘ ܐܝ ܬܚܪܙܬܐ ܕܝܕܢ. ܦܘܬܝܢܐ ܠܐܝܕܝܟܘ ܘܝܘܡܐ ܒܣܝܡܐ ܘܒܫܝܢܐ ܒܫܠܡܐ. ܬܘܕܝ ܣܓܝ. ܫܠܡܐ ܠܒܘܢܘܝ ܕܢܝܐܠ ܢܩ ܩܚܪܝܬܘ ܟܘܫܘܪܐ، ܘܐܠܗܐ ܡܘܦܩ ܠܘܟ ܒܫܘܓܠܢܘ ܘܢܩ ܩܚܪܝܬܘ ܗܘܟܐ ܒܫܟܠ، ܢܩ ܚܙܐ ܠܘܟ ܒܠܟܐ ܪܩܫܐ ܐܚܪܢܐ ܕܘܬ ܢܦܬܚܬ ܡܕܐ ܐܚܪܢܐ. ܚܠܘ ܟܘܕܚ. ܬܘܕܝ ܣܓܝ ܡܝܩܪܐ ܘܫܠܡܐ. ܐܠܗܐ ܥܡܟܘ. ܐܢܐ ܩܐ ܢܥܝܡܐ ܬܘܟܘ. ܬܘܟܘ ܥܒܪܘ. ܬܘܟܘ، ܬܘܟܘ. ܬܘܟܘ. ܡܘܕܢܟܘ ܟܠ ܚܕ ܕܘܠܕܪܡܐ ܐܥܠܝܘ. تمام. تمام. ܬܘܟܘ ܟܠܟܘ ܡܘܕܟܘ ܕܘܠܕܪܡܐ. ܬܘܟܘ، ܬܘܟܘ، ܬܘܟܘ. ܚܪ، ܚܪ، ܒܢܘܢ، ܒܢܘܢ، ܬܘܟܘ ܟܠܟܘ ܕܘܠܕܪܡܐ ܡܘܕܘ. ܡܘܕܘ، ܬܘܟܘ، ܬܘܟܘ. Serbest. ܬܘܟܘ. ܡܘ ܒܣܡܬܘ، ܓܡܘ ܠܝ. ܐܕܘܣܝ. ܟܠܟܘ، ܡܘܕܘ ܟܠܟܘ ܕܘܠܕܪܡܐ. ܕܘܫܩܘ ܩܘܣܬܝ. ܐܕܘܣܝ، ܬܘܟܘ، ܬܘܟܘ، ܐܕܘܣܝ. ܚܘܙܝܢܐ، ܬܘܟܘ، ܬܘܟܘ. ܢܥܝܡܐ، ܬܘܟܘ، ܬܘܟܘ، ܡܘܕܢܟܘ ܕܘܠܕܪܡܐ، ܬܘܟܘ. ܓܠܒܐ ܛܘܝܘ. ܒܪܟ ܡܪܝ ܐܒܘܢܐ. تمام، ܐܘ شخص ܟܬܠܗ ice ܢܦܩܘ. ܣܡܘ ܕܪܒܘ ܠܐܢܟ ܠܗܢܐ. ܗܢܐ ܟܬܠܗ ice ܢܦܩܘ ܐܢܩܐ. ܗܢܐ ܟܬܠܗ ܕܘܠܕܪܡܐ ܢܦܩܘ، ܢܦܩܘ. ܕܢܝܐܠ ܗܒܢܝܡ. ܬܘܟܘ، ܬܘܟܘ ܢܦܩܘ، ܬܘܟܘ ܢܦܩܘ. ܬܕܘܪܐ ܗܘܐ، ܬܕܘܪܐ. ܬܕܘܪܐ ܗܘܐ. ܗܘܐ ܠܢܐ. ܟܘ، ܟܘ، ܡܝܕܝ، ܟܘ، ܡܝܕܝ. ܗܘܐ، ܗܘܐ. ܐܕܘ شخص ܡܕܠܗ ܢܦܩܘ، ܢܦܩܘ. ܗܘܟܐ، ܢܦܩܘ. ܬܘܟܘ ܐܬܘܣܬܐ، ܬܘܟܘ ܐܬܘܣܬܐ. ܬܘܟܘ ܐܬܘܣܬܐ. ما شاء الله، ܐܪܟܚ ܟܠܐ ܡܠܝܘ ܥܠܝܡ̈ܐ. تمام. ܬܘܟܘ ܡܘܕܘ ܟܠܟܘ ܕܘܠܕܪܡܐ. ما شاء الله، ما شاء الله. ܐܠܗ، ܟܡܥܙܡܝܢܐ ܟܠܗ. تمام، ܒܡܐ ܡܕܠܗ ܣܡܘ ܕܪܒܘ. تمام، ܢܦܩܘ، ܡܘܕܘ، ܒܡܐ ܡܕܠܗ ܢܦܩܘ. ܢܦܩܘ، ܢܦܩܘ، ܣܡܘ ܕܪܒܘ ܗܢܟ ܠܘ ܡܕܐ. ܗܢܝܐ. تمام. ܒܪܟ ܡܪܝ ܐܒܘܢܐ. ܒܪܟ ܡܪܝ ܡܝܚܣܢܐ ܡܝܬܝܕܘܟܣܝ ܐܒܘܢܐ. ܒܪܟ ܡܪܝ. ܗܕ، ܟܠܝ، ܠܘ ܟܘܡܢܬ. ܒܪܟ ܡܪܝ، ܐܕܘ ܗܢܐ ܗܝܐ ܒܣܪ ܟܡܦܪܓ ܘܟܫܘܡܚ. ܓܠܒܐ ܛܘܝܘ، ܒܠܘ ܐܕܝܐ ܡܓܓܢܐ ܥܡܝ. ܒܫܘܠܘ ܚܝܨܘ ܝܫ ܓܠܒܐ. ܒܪܟ ܡܪܝ ܐܒܘܢܐ. ܢܥܝܡܐ، ܐܘ ܕܘܠܕܪܡܐ ܒܣܝܡܐ ܝܘ؟ ܠܘ ܫܡܥܢܘ، ܒܣܝܡܐ ܝܘ؟ ܓܠܒܐ ܛܘ. ܗܢܝܐ. ܗܢܝܐ. ܐܝܢܐ ܩܝܘ ܗܪܟܐ ܟܚܬܡܝܢܐ ܐܝ ܬܚܪܙܬܐ، ܛܪܐ ܠܢ ܐܢ ܢܥܝܡܐܣܬܐ ܡܦܨܘܚܝ، ܘܫܠܡܐ ܠܒܘܢܘܝ ܡܝܩܪܝܬܘ ܕܐܪܟܚ، ܘܗܪܟܐ ܣܘ ܐܒܘܢܣܬܐ ܗܢܝܐ، ܐܒܘܢܐ ܗܕܣܐ ܟܬܠܘܟ ܡܝ، ܐܦܪܝܡ ܗܕ ܠܬܠܘܟ ܡܝ. ܐܚܢܐ ܟܝܬܘ ܐܦܣ، ܟܝܬܘ ܘܝܣܟܝ، ܟܝܬܘ ܠܘ. ܐܚܢܢ ܐܘ ܕܘ ܡܕܐ ܕܚܙܐ ܠܢ ܐܢ ܢܥܝܡ̈ܐ ܗܘܟܐ ܦܨܝܚܘܝܐ ܐܝܠܢ ܥܬܝܪܘܬܘ. ܐܘܟܠܐ ܗܝܟ ܠܘ ܚܪܘ ܠܢ. ܒܪܟ ܡܘܪ ܐܒܘܢܐ. ܐܘ ܕܘ ܟܕܙܢܐ ܡܬܠܘ، ܟܕܙܢܐ ܐܘ ܕܘ ܠܐ ܕܘܟܢ̈ܐ، ܐܠܐ ܠܝ ܛܪܘܝܐ ܠܝ ܠܘ restaurant ܕܡܕܝܬ، ܠܐ ܟܕܙܢܐ، ܟܕ ܗܘܠܢ ܚܝܪܬܐ، ܦܗܝܡܐ، ܗܘܟܐ ܓܗܢܝܢܐ. ܠܘ، ܗܢܘ ܚܝܪ ܪܒܬܪܝܘ. ܬܡܘ ܠܘ ܚܪܘ ܠܢ، ܗܬܐ ܐܘ ܕܘ ܚܘܪܟ ܛܪܐ ܠܢ ܢܥܝܡ̈ܐ ܥܠܝܡ̈ܐ ܡܦܨܘܚܝ، ܡܕܐ ܢܥܝܡܘ، ܐܡܐ ܚܘܪܟ ܡܕܐ ܪܒܘ ܗܢܐ ܠܗ. ܬܝܘܕܘܪܐ، ܗܬ ܡܕܐ ܠܘ ܡܕܠܟ. ܡܕ ܗܬܣܐ، ܒܝܠܗ، ܒܝܠܗ ܗܬܣܐ ܡܕ. ܗܬ ܡܕ، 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 ܠܘ ܡܝܢܟ ܦܬ. تمام ܝܢܐ ܩܝܘ. ܗܪܟܐ ܟܚܬܡܝܢ ܐܝ ܬܚܪܙܬܘ، ܘܢܐ ܩܚܪܬܘ ܫܠܘܡܐ ܡܝ ܐܪܟܚ. ܒܪܟ ܡܘܪ ܐܒܘܢܐ. ܒܪܟ ܡܘܪ. ܕܝ. حتى ܚܝܠܐ ܘܚܘܠܡܢܐ ܡܪܘ ܠܣܘܒܐ ܘܠܟܝܒܐ ܘܠܥܪܝܕܐ ܚܘܣܘܝܘ. ܒܣ ܐܝ ܥܠܝܡܘܬܘ ܝܘ، ܘܚܝܠܘ ܝܥܬܝܕܘܬܘ، ܐܝܢܐ ܩܕ ܚܘܙܢܘ ܥܠܝܡ̈ܐ ܡܦܨܚܢܘ ܓܠܒܐ. ܒܠܚܣܐ ܐܝܢܐ ܩܕ ܟܡ ܙܘܓܢܘ ܙܘܓܘ ܥܠܝܡ̈ܐ، ܐܝ ܙܘܕܬܪ ܡܦܨܚܢܘ ܩܝܡ ܗܘܢ ܒܝܬܘ. ܐܢܐ ܗܘܝ ܙܝܕܘܢܐ ܒܝܬܘ، ܦܪܝܫ ܪܘܚܐ ܙܝܕܝܢܐ ܒܝܬܘ ܝܥܢܝ. ܡܘ ܩܨܕܟ ܡܦܨܘܚܝܢܐ ܥܠܝܡܘܬܘ، ܣܘܪܝܘܬܘ، ܠܘ ܥܡܘ ܣܘܪܝܘ ܕܒܪܝܬܐ ܟܠܗ. ܦܪܘܡܝ ܙܘܓܝ، ܡܡܛܢ ܢܥܝܡ̈ܐ ܘܥܡܘ ܣܘܪܝܘ ܕܙܘܝܕ. ܒܪܝܬܐ ܟܠܗ، ܟܒܥܬ ܒܩܪܝܘܬܘ، ܟܒܥܬ ܠܪܘܠ ܡܩܪܝܘܬܘ. ܐܡܝܢ، ܒܘ ܚܝܠܐ ܕܐܠܗܐ، ܟܠ ܡܕܐ ܒܘ ܨܒܪ، ܟܠ ܡܕܐ. ܚܕ ܡܠܐ ܠܐܒܘܢܐ، ܟܠ ܥܠܝܡܘ ܕܡܙܘܓ ܒܝܬܘ. ܗܘ ܫܬܪܘܠܗ. إن شاء الله، إن شاء الله، ܟܠ ܝܘܡ ܗܘܝ ܡܫܬܘܬܐ. ܝܐ، ܝܐ. ܐܝ، ܒܘ ܚܝܠܐ ܕܐܠܗܐ. تمام. ܫܠܘܡܐ ܠܒܘܢܘܝ ܢܐ ܩܚܪܬܘ ܡܝ ܐܪܟܚ ܠܦܪܓܘܢܐ ܟܠܗ. ܒܪܟ ܡܘܪ ܐܒܘܢܐ. ܡܝ ܟܙܒܝܕܢ، ܡܘ ܡܝ ܦܨܝܚܘܬܝܕܢ ܐܘ ܕܘ ܡܕܐ ܣܡܢ، ܒܫܪܘܠܘ. ܒܪܟ ܡܘܪ ܐܒܘܢܐ. ܬܘܕܝ ܣܓܝ ܢܐ ܩܚܪܬܘ ܒܫܘܠܘ، ܠܘ ܟܒܥܝܢܐ ܣܘܟܪܝܢܐ ܐܝ ܬܚܪܙܬܘ ܥܠ ܗܩܐ ܟܕܝܘ ܒܣܡܬܘ، ܡܙܢܓܢܟܘ ܐܝ ܬܚܪܙܬܝܕܢ ܘܗܡ ܕܝܣܐ ܓܠܘܙܡ ܐܘ ܕܘ ܢܐ ܩܚܪܬܘ ܦܘܬܢ ܙܝܘ ܠܦ ܡܕܝܬ ܘܟܝܬܘ ܐܘ ܕܘ ܡܫܬܘܬܘ ܩܘܡܢ. ܫܠܘܡܐ ܠܒܘܢܘܝ ܢܐ ܩܚܪܬܘ ܡܝ ܐܪܟܚ. ܒܪܟ ܡܘܪ ܐܒܘܢܐ. ܘܫܠܘܡܐ ܐܝܩܘܪܐ ܡܝ ܐܪܟܚ. ܒܚܛܪ ܕܣܟܘ.